ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི། བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ཆོས་སྐུལ་ཚོགས་པའི་ནང་ཐུགས་སྟོད་མཁན་ནི་ཚོགས་མི་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ནས་ང་དང་མདང་ནེ་ཚོགས་པ་གྲུབ་མཐའ་རིན་ཆེན་ཕྲེང་བའི་ནང་གསུང་བ་མཛད་དེ་ཡོད་མཁན་ནི་ནང་པ་ནང་ཕྱི་པའི་ཁྱད་ངོ་མ་ཀ་བོ་སྐྱབས་འགྲོ་སྡོམ་པ་ཡོད་མེད་དེ་ཐོག་པའི་ཁ་ནས་ཕེ་དགོས་ས་ནོག་གསུངས་ཏེ། དེ་བོ་ག་ཟུག་གི་ང་དང་དག་ས་གྲུབ་མཐའི་སྐོར་ལ་བཤད་ད་ཅིག། གྲུབ་མཐའ་བོ་ང་དང་ནང་པ་སངས་རྒྱས་པའི་གྲུབ་མཐའ་གཅིག་པོ་མིན་པ་ལ་ཕྱི་རོལ་པའི་གྲུབ་མཐའི་སྐོར་ལའང་གསུངས་ཏེ་ཡོད་པ་སང་ན། དེ་ན་མགོ་མ་གྲུབ་མཐའི་སྐོར་བོ་མ་ཆ་ད་སང་སྔན་ལ་ཕྱི་པ་དང་ནང་པ་ཟེར་མཁན་ནི་ཁྱད་པོ་ག་ནས་ཕེད་མེད་ཟེར་མཁན་བོ་ཁག་ཆེན་མོ་མཁྱེན་དགོས་ཤེས་ཡིན་མཁན་ལ། དེ་ན་ཕྱི་ནང་གི་ཁྱད་པར་སྐྱབས་འགྲོ་ག་ནས་ཕེ་དགོས་ས་ནོག་གསུངས་ནོག་ཧ་ལ་ལེ། གསུངས་པ་སང་ན་ད་སྐྱབས་འགྲོ་ཡོད་མེད་དེ་ག་ནས་ཁྱད་པར་ཅིག། སྐྱབས་འགྲོ་བོ་ལ་ང་དང་ནམ་རྒྱུན་ནས་སྐྱབས་འགྲོ་ཡིན་ན་ནང་པ་གཅིག་པོ་མ་ནས་མེད་མཁན་ནི་ཁྱད་ཅིག་མ་ནས་མེད་ཀྱག། ཕྱི་རོལ་པ་ནང་སྐྱབས་འགྲོ་ཡོང་ཀྱག། ག་ཟུག་གི་ཕྱི་རོལ་པོ་ལ་སྟོན་པ་ཡོང་ནོག། ཆོས་ཡོང་ནོག། ཆོས་ལམ་ན་ཁྲིད་མཁན་ཡོང་ནོག་ཧ་ལ་ལེ། གསུངས་པ་སང་ཡིན་ནའང་ང་དང་རེ་ད་ན་སྟོན་པ་ནང་ང་དང་རེ་ཆོས་ནང་ང་དང་ནང་པ་བའི་ད་ན་ཆོས་ལམ་མ་ཁྲིད་མཁན་ཡང་ན་དགེ་འདུན་དཀོན་མཆོག་མོལ་ཏེ། དེ་འོ་ནས་ནང་ང་ཁྱད་མེད་མཁན་ཅིག་ཡིན་ནོག་ཟེར་ན་དེ་ཟུག་མ་ནས་མེད་ནོག་མོལ་ནོག། ཁྱད་ཏན་ཏན་ལ་ང་དང་ཡོད་དེ་ནོག། ཁྱད་ཡོད་མཁན་བོ་ག་ཟུག་ཡིན་ནོག་ཞུ་ཡ་ཅིག། དེ་ན་མདང་ཀ་བོ་ང་དང་གྲུབ་མཐའ་ཁོ་རའི་ནང་ངོས་ལ་བསམ་བློ་བཏང་སྟེ་ཁྱེར་ར་ཅིག། དེ་ན་དེ་བའི་ནང་ང་སྟོན་པ་བསྟན་པ་ལྟ་བ་གསུམ་མི་ཐོག་པ་ཁ་ནས་ང་དང་ཁྱད་ཕེ་ཡ་ཅིག། དེ་ན་ཁོ་རའི་ཁ་ནས་ང་དང་ནང་པའི་སྟོན་པ་ག་ཟུག་ཅིག་ཡིན། ནང་པའི་དེ་ན་ཆོས་ག་ཟུག་ཅིག་ཡིན། ཡ་དེ་ནས་ནང་པའི་དགེ་འདུན་དཀོན་མཆོག་ཟེར་མཁན་བོ་ག་ཟུག་ཅིག་ཡིན་མིན་ཟེར་མཁན་ཚང་མ་དེ་ནས་དེ་བའི་ཁ་ནས་ང་དང་ཁྱད་ཧ་གོ་ཅེས་ཅན་ཡོད་དེ་ནོག་མཉམ་པོ་ཧ་ལ་ལེ། གསུངས་པ་སང་ཕྱི་རོལ་པ་བོ་ནི་གལ་ཏེ་ད་ཁོང་ནི་སྐྱབས་འགྲོ་སྡོམ་པ་ཙོགས་ལ་ལེན་ཏེ་ཉམས་ལེན་བཅོ་ཡོད་ན་ཡང་དེ་བཅོ་མཁན་བོ་དེ་ནས་ཁོང་རང་གུན་ནི་སྟོན་པ་ཙོགས་ཤིག་ཡིན་ན་ཡང་ང་དང་རང་ནང་པ་སངས་རྒྱས་པ་ཡིན་མཁན་ཅིག་གི་བཞག་སྟེ་ཕྱི་རོལ་པའི་སྟོན་པ་བཙོག་པོ་ཡིན་ནོག་ངན་པ་ཡིན་ནོག་རྒྱལ་ལ་མེན་ནོག་ཟེར་ཅེས་སི་སྤེ་ར་མེན་པ་ལ། ང་དང་བདེན་པའི་རང་ཁོ་རང་རིག་པ་དང་ཤེས་རབ་ཅན་ནི་བསམ་བློ་གཏིང་ཟབ་པའི་ནང་དགོས་པ་དང་རྒྱུ་མཚན་ཅན་ནི་བརྟག་དཔྱད་བཅོས་སེ་ཁྱེར་ར་ཅིག། དེ་ན་ནང་འོས་ནས་བདེན་པའི་རང་ང་དང་མ་ཆོས་ཆོག་ག་རེ་གཏིང་ཟབ་པའི་ནང་རྒྱ་ཆེན་མོའི་ནང་ཡོན་ཏན་ཡིན་འགྲོ། ཁྱད་ཆོས་ཡིན་འགྲོ། དེ་ན་གཙོ་བོ་ཁྱེད་ལྟ་ན་ང་དང་མ་ནི་རིག་པའི་སྣ་ཚད་མཐོན་པོ་མཐོན་པོ་འོ་ནས་རིག་པའི་སྣ་ཚད་ཤུགས་ཆེན་མོ་འོ་ནས་སང་བདེན་པའི་རང་དེ་བའི་རང་བཞིན་པོ་ཧ་གོ་ཐུབ་ཅེས་མ་ནས་མེད་མཁན་དེ་ཟུག་ཡོད་དེ་ནོག་ལེ། གསུངས་པ་སང་ན་དེ་ནས་སངས་རྒྱས་སི་ཡོན་ཏན་མང་པོའི་ནང་ང་དེ་ཟུག་ཡོད་ཀྱག། སངས་རྒྱས་ནང་ཕན་ཚུན་ནི་ཧ་གོ་ཅེས་ཤིག་ནང་མཁྱེན་ཅེས་ཤིག་མེད་ནི། དེ་ན་ས་བཅུ་ལ་གནས་ཏེ་ཡོད་མཁན་ནི་བྱང་ཆུབ་སེམས་དཔའ་གུན་ནི་སང་དེ་བོ་མཁྱེན་ཐུབ་པ་མ་ནོག། དེ་བོ་ཐུགས་རྒྱུས་སྐྱོད་ཐུབ་པ་མ་ནོག་མོལ་མཁན་ཡོང་ནོག་བ། འོ་དེ་གསུངས་པ་སང་ན་ཨི་བོ་ང་དང་ཕྱི་རོལ་པའི་སྟོན་པ་ཨི་ཟུག་ཞིག་ཡིན་ནོག། ཕྱི་རོལ་པའི་ལྟ་བ་ཨི་ཟུག་ཞིག་ཡོད་ཀྱག་ཟེར་ཅེས་ཚང་མ་རང་ངི་ཤེས་རབ་པའི་བརྟག་དཔྱད་བཅོས་སེ་ཁྱེར་རེ་ང་དང་ཐག་བཅད་ནན་ཅེས་ཅན་ཞིག་ཡིན་ནོག་མ་ནི་རང་བདེན་པའི་རང་ཁོ་རང་ནང་པ་ཞིག་ཡིན་མཁན་པའི་བྱས་སེ་ཕྱི་རོལ་པ་ལ་ཁ་བཏང་ཅེས་དང་ཕྱི་རོལ་པའི་སྟོན་པ་རྒྱལ་ལ་མ་ནོག་ཟེར་ཅེས་དང་དེ་ཟུག་གི་སྤེ་ར་མ་ནི་མེད་ཀྱག་ཧ། དེ་མ་ཚད་པའི་ཕྱི་རོལ་པ་ཞིག་ཡིན་ན་ཡང་ཕྱི་རོལ་པའི་དེ་ནི་ང་དང་ཆོས་མང་པོ་ཞིག་ང་དང་སེམས་ནང་ནས་གུས་པ་སྐྱེ་ཅེས་ཡོད་དེ་ནོག། དང་བ་སྐྱེ་ཅེས་ཡོད་དེ་ནོག། སོང་པ་སང་ན་མདང་ང་ཏང་སྤེག་བོར་ན་ནང་པའི་ལྟ་བ་ནང་འབྲེལ་ཡོད་མཁན་ཡ་དེ་ནི་ང་ཏང་ནང་པའི་སྟོན་པ་ནང་འབྲེལ་ཡོད་མཁན་ནི་ཐོག་པའི་ཁ་ནས་བཤད་ན་ནང་པའི་སྟོན་པ་བོ་སྐྱོན་ཀུན་ཟད་ཡོན་ཏན་ཀུན་ལྡན་ཡིན་གསུང་བ་ཅིག། ཕྱི་རོལ་པའི་ཤུགས་ལ་ཕྱི་རོལ་པའི་སྟོན་པ་བོ་སྐྱོན་ཀུན་ཟད་མེན་ནོག། ཡོན་ཏན་ཀུན་ལྡན་ཅིག་མེན་ནོག་མོལ་ལ་ནོག་པ། ཡིན་ན་ཡང་ཕྱི་རོལ་པའི་སྟོན་པ་བོ་དེ་ནི་ང་ཏང་རྩོག་པོ་ཡིན་ནོག། ངན་པ་ཡིན་ནོག། ཐུ་བ་ཡིན་ནོག་ཟེར་ཅེས་སི་ང་ཏང་ཁ་བཏང་ཅེས་ཤིག་མ་ནི་མེན་ནོག་ལེ། ཅི་ཡ་ཞུ་ན་ཡིན་ད་ང་ཏང་ཕྱི་རོལ་པའི་སྟོན་པའང་སྟོན་པ་ཞིག་ཡིན་པའི་ཆ་ནས། ཕྱི་རོལ་པའི་ཆོས་པའང་ཆོས་ཤིག་ཡིན་མཁན་པའི་ཆ་ནས། ཕྱི་རོལ་པའི་ལམ་པའང་ང་ཏང་རིག་པ་ཅི་ལོ་སྦྱོང་བརྡར་བཏང་ཅེས་ཆ་ནས་ཐབས་ཤིག་ཡིན་པའི་ཆ་ནས་ཁོ་ང་ཏང་གུས་པ་ཅོ་ཉན་ཅེས་ཡོད་དེ་ནོག། དེ་བོ་མ་ཚད་པའི་ཕྱི་རོལ་པའི་ཆོས་པོ་ལའང་ང་ཏང་སེམས་ནང་ནས་དང་བ་སྐྱེ་ཉན་ཅེས་ཡོད་དེ་ནོག། ཡིན་ན་ཡང་ཁག་ཆེན་མོ་ཅིག་དེ་བོ་ཡིན་ནོག། རང་རིག་པའི་བརྟག་དཔྱད་ཅོས་སེ་ཁྱེར་ར་ཅིག་དེ་ནི་ཕྱི་རོལ་པའི་ཆོས་པོ་ནང་ང་དེ་ཙམ་ཞིག་ཁྱུད་མེད་མཁན། དེ་ཙམ་ཞིག་རང་འདོད་པ་མ་ཁེངས་མཁན། དེ་ཙམ་ཞིག་རང་རིག་པ་ནང་མཉམ་པོ་ཅི་ལོ་ང་ཏང་མ་ཚིམས་མཁན། དེ་ཙམ་ཞིག་རང་རིག་པའི་ན་ཚད་ནང་མཉམ་པོ་མ་བཟོབས་མཁན། དེ་ཙམ་ཞིག་རང་ཚོར་བ་ཡིན་འགྲོ། རང་དམིགས་པ་ཅོ་ཅེས་ཡིན་འགྲོ། རང་ལྟ་བའི་ཐོག་ལ་ཡིན་འགྲོ། མ་ནི་ཁོའི་ཚིམ་ཆ་ཞིག་ཡོང་བ་མེད་ན། ད་དེ་བོ་ང་ཏང་ཁག་ཆེན་མོ་ནོག་པ། གཞན་ང་ཏང་ཕྱི་རོལ་པའི་ཆོས་ཡིན་ནོག། ཕྱི་རོལ་པའི་སྟོན་པ་ཡིན་ནོག་ཟེར་ཏེ་ཨ་བ་ཧྲོ་ཅོ་ཅེས་ཤིག་ནང་ཁ་བཏང་ཅེས་ཤིག་ནང་ང་ཏང་སེམས་ནང་ནས་སེམས་ངན་ལངས་ཅེས་ཤིག་མ་ནི་མེན་ཀྱག་ཧ། དེ་བོ་ཁག་ཆེན་མོ་ཅིག་ཡིན་ཀྱག། ད་སྐྱོད་པ་སང་ནས་མདང་ཀ་ཟུག་ང་ཏང་ཨི་ཕྱག་དཔེའི་ནང་འཇུག་པའི་ཁ་འདུག་པ་ལེ། ཕྱི་པ་དང་ནང་པ་ཟེར་མཁན་ནི་ཁྱད་པོ་སྐྱབས་འགྲོའི་ཁ་ནས་ཕེད། དེ་སྟེང་པོ་ན་ཕྱི་པ་དང་ནང་པའི་གྲུབ་མཐའ་སྨྲ་བ་ཟེར་མཁན་པོ་ལ་ཁྱད་པར་ཡོད་དེ་ནོག་མོལ་ཏེ། ཕྱི་ནང་གི་གྲུབ་མཐའ་སྨྲ་བའི་ཁྱད་པར་ཡོད་མཁན་པོ་ལ་ཅིའི་ཐོག་ནས་ཀ་ཐོག་ནས་ཡོད་ཀྱག་ཞུ་ན། སྟོན་པ་བསྟན་པ་ལྟ་བ་གསུམ་མི་ཐོག་ནས་ཁྱད་པར་ཕེ་དགོས་ས་ནོག་མོལ་ཏོ། ད་དེ་བོ་ན་ནི་སྟོན་པའི་ཐོག་ཁྱད་པར་ཕེ་ན་ང་ཏང་རང་གི་ནང་པ་བའི་སྟོན་པ་བོ་དེ་ནི་ང་ཏང་སྟོན་པ་གཙོ་ཆེ་ཤོས་ད་རྣམ་འདྲེན་བཞི་པ་འཛམ་བུ་གླིང་འདིའི་ཁ་དེ་རིང་སང་ལོ་2500 ཐ་ལ་ཧ་ལམ་600 ཞིག་གི་སང་སྔན་ལ་ཕེབས་ཏེ་དེ་ནི་སྟོན་པ་སངས་རྒྱས་ཤཱཀྱ་ཐུབ་པ་ང་ཏང་ཚང་མའི་སྟོན་པ་ཡིན་ནོག། དེ་སྟོན་པ་ཁྱེད་ན་སྐྱོན་ཀུན་ཟད་ནང་ཡོན་ཏན་ཀུན་ལྡན་ནི་སྟོན་པ་ཞིག་ཡིན་ནོག་མོལ་ལ་ནོག་ཧ། དེ་ང་ཏང་རང་ནི་འགྲེལ་བཤད་ཅོ་ཅེས་གཅིག་པོ་མེན་ནོག། ད་རེས་ཞུ་མཁན་ཙོགས་ལ་ནོག། ཕྱི་རོལ་པ་ཡིན་འགྲོ། གཞན་ང་ཏང་ཆོས་ལུགས་ཤིག་གི་སང་ཏན་ཏན་ལ་ཨི་བའི་ཐོག་པའི་ཁ་བསམ་བློ་བཏང་སེ་ཁྱེར་ན། ང་ཏང་ཁུངས་སུ་ཡོད་མཁན་ནང་བསམ་བློ་བཏང་ན་རྒྱ་ཆེན་མོའི་ནང་གཏིང་ཟབ་པའི་ནང་ཏན་ཏན་ལ་ཁོ་རང་ངོ་མ་རང་ཡིན་མཁན་ནི་ཚུལ་ལ་ཧ་གོ་ཅེས་ཅན་ཡོད་དེ་ནོག་པ། དེ་སོང་པ་སང་ན་ད་ང་ཏང་སྟོན་པ་སྐྱོན་ཀུན་ཟད་ནང་ཡོན་ཏན་ཀུན་ལྡན་ནི་སྟོན་པ་ཡིན་མོལ་ལ་ནོག་ཅིག། ད་བསྟན་པ་ཁྱེད་ན་སེམས་ཅན་ལ་འཚེ་བ་མེད་པ་ཡིན་མོལ་ལ་ནོག་ཧ་ལེ། བསྟན་པ་སེམས་ཅན་ལ་འཚེ་བ་མེད་པ་ཡིན་མོལ་ལ་ཅིག་ནང་སངས་རྒྱས་སི་ལམ་པོ་ཞུས་དང་དོན་དག་པོ། ཀ་བོ་ཁྱེད་ན་སངས་རྒྱས་སི་ལམ་པོ་ཁྱེད་ན་སེམས་ཅན་ལ་གནོད་འཚེ་སྤང་ཅེས་ཅན་ནི་དེ་ནི་ལམ། ཞི་བདེ་ཐོབ་ཅེས་ཅན་ནི་ལམ། ཀ་བོ་ང་ཏང་བསམ་བློ་ཏན་ཏན་བཏང་སེ་ཁྱེར་ན་སངས་རྒྱས་སི་ལམ་པའི་ཁ་རྒྱལ་ལ་ཅོས་སེ་འགྲུལ་ཐུབ་ན་ཧེ། ག་ཟུག་ང་ཏང་སྒོམ་མི་ཉམས་ལེན་ཙོགས་ཤིག་གི་ཐོག་པའི་ཁ་བསམ་པ་བཏང་སེ་ཁྱེར་ན་ཧེ། དེ་བོ་ང་ཏང་སངས་རྒྱས་སི་ལམ་མི་ནང་ནས་ལམ་མ་ནི་ང་ཏང་ཁག་ཆུང་ཅིག་གྱུར་ཡོད་དེ་ནོག་པ། སྒོམ་མི་ཉམས་ལེན་ཁོ་རང་གཅིག་པའི་ཐོག་པའི་ཁ་ནས་བསམ་བློ་བཏང་སེ་ཁྱེར་ན་རང་གི་སེམས་མི་ནང་ང་རང་ན་རང་ཞི་བདེ་ཙམ་ཅིག་ཐོབ་ཉན་ཅེས་འདུག། དཔེར་ན་ང་ཏང་སྒོམ་མི་ཉམས་ལེན་གུན་ནི་ནང་ནས་བྱམས་པ་སྒོམ་ཅེས་ཅན་ཡོད་དེ་ནོག། སྙིང་རྗེ་སྒོམ་ཅེས་ཅན་ཡོད་དེ་ནོག། བྱང་ཆུབ་པའི་སེམས་སྒོམ་ཅེས་ཅན་ཡོད་དེ་ནོག། དེ་ཐོག་པའི་ཁ་དེ་ནི་སྟོང་ཉིད་དེ་ལྟ་བ་སྒོམ་ཅེས་ཅན་དེ་ཙོགས་གུན་ནི་ཐོག་པའི་ཁ་ནས་ང་ཏང་རང་སེམས་མི་ནང་ཡོན་ཏན་ཙམ་ཞིག་ཐོབ་པ་རག། རང་སེམས་མི་ནང་ཞི་བདེ་ཙམ་ཞིག་ཡོང་བཅུག་འདུག། གསུངས་པ་དེ་ཀུན་ཅི་གྱུར་ཡོད་དེ་ནོག་ཞུ་ན། ང་ཏང་སེམས་ཅན་ལ་འཚེ་བ་མེད་པ་ཞི་བདེའི་རང་བཞིན་ཅན་ནི་ལམ་ཡིན་མོལ་དོན་རྒྱག་ད་སྐྱོ་ད། ད་ནི་ང་ཏང་ལྟ་བ་བོ་ཅི་ནོག་ཞུ་ན་མཉམ་པོ་རྟག་གཅིག་རང་དབང་ཅན་གྱི་བདག་གིས་སྟོང་པར་འདོད་པའི་ཁྱད་པར་གསུམ་དང་ལྡན་ཅིང་ཟེར་ཏེ་འདུག་པ། ད་དེ་བོ་ནོག་ང་ཏང་ནང་པ་སངས་རྒྱས་པའི་ལྟ་བ་ཁྱེད་ན། ལྟ་བ་རྟེན་ཅིང་འབྲེལ་འབྱུང་གཅིག་པོ་མིན་པ་ལ། དེ་ནས་བདག་ཡོད་ཟེར་ཏེ་ཁས་ལེན་མཁན་ནི་རིགས་ཤིག་ཡོད་དེ་ནོག་པ་ལེ། ང་ཟེར་མཁན་པོ་རང་བཞིན་ནི་གྲུབ་སྟེ་ཡོད་ཀྱག་ཟེར་ཏེ་ཁས་ལེན་ཅོ་མཁན་ནི་རིགས་ཤིག་ནོག་པ་ལེ། འོ་དེ་ཁས་ལེན་ཅོ་ཁན་ནི་རིགས་པོ་ལ་སངས་རྒྱས་སི་གསུང་བ་ནོག། ང་ཟེར་ཁན་པོ་ཡང་ན་བདག་ཟེར་ཁན་པོ་ཁེ་ཏེ་ན་རང་བཞིན་ནི་གྲུབ་སྟེ་མེད་མོལ་ལ་ནོག། དེ་བོ་ཨང་བ་བདག་གྲུབ་སྟེ་ཡོད་ཟེར་ཁན་ནི་ཁས་ལེན་ཁན་གུན་ལ་ཨང་བ་ང་ཏང་ཡུ་ནོར་ཡིན་ནོག་མོལ་ཏེ་བཀག་སྟེ་ཡོད་ཁན་ནི་ལྟ་བ་གཅིག་པོ་མེན་པ་ལ། དེ་བོའི་ཤུགས་ནི་ཅི་སྟོན་ཅེས་ཡོད་དེ་ནོག་ཟེར་ན། རྟེན་ཅིང་འབྲེལ་འབྱུང་རང་རྟེན་ཅིང་འབྲེལ་འབྱུང་ཡིན་ནོག། ཆོས་ཐམས་ཅད་རྟེན་འབྲེལ་ཡིན་ནོག། ཡ། སོང་པ་སང་ནི་ང་ཏང་ནམ་རྒྱུན་ནི་བཤད་ན་ནོག་ལ་བདག་ཏུ་མ་གྲུབ་སྟེ་རྟེན་འབྲེལ་ཡིན་པའི་ཕྱིར་གསུངས་ཏེ། ཡ། དེ་ནས་ང་ཏང་ཅི་ལོ་ཆོས་ཐམས་ཅད་སྟོང་ཉིད་ཡིན་པར་ཐལ་རྟེན་འབྲེལ་ཡིན་པའི་ཕྱིར་ཟེར་ཏེ་གསུངས་པ་ནོག། ཅི་ཡ་ཟེར་ན་ཆོས་ཐམས་ཅད་རང་བཞིན་ནི་མ་གྲུབ་པ་ཡིན་ནོག། རྟེན་ཅིང་འབྲེལ་འབྱུང་ཡིན་ནོག། ཅི་ཡ་ཞུ་ན་ང་ཏང་ཆོས་ཐམས་ཅད་གཅིག་ན་གཅིག་གི་རྒྱུ་ནང་རྐྱེན་མང་པོ་ཞིག་ག་ཚོགས་ཏེ་དེ་ནས་ཡོང་ཁན་ཙམ་ཞིག་མེན་ནས་མེད་ཀྱག། ཡིན་ནའང་ང་ཏང་དག་སའི་སེམས་མི་ནང་ང་ང་ཟེར་ཁན་པོ་ནང་དེ་ཟུག་མང་པོ་ཡོང་ང་ནོག་པ། དེ་ཚང་མ་ཅི་ནོག་ཟེར་ན་ཕུང་པོ་ལ་དེ་ནས་ཨང་བ་བཏགས་པ་ཙམ་ཞིག་གི་མིང་བཏགས་པ་ཙམ་ཞིག་གི་ཐ་སྙད་ཙམ་ཞིག་གི་མེན་ནས་དོན་དངོས་པོའི་ཐོག་པ་ཀ་མེད་དེ་ནོག་པ། བསམ་བློ་ཏན་ཏན་བཏང་སྟེ་ཁྱེར་ན་ང་ཏང་རང་གི་ཕུང་པོ་ཙོགས་ཤིག་ཧེ་རང་གི་གཟུགས་པོ་ཙོགས་ཤིག་ག་བསམ་པ་བཏང་ན་རང་གི་གཟུགས་པོ་བོ་ལ་དེ་རིང་མ་ནས་རང་ཡིན་ཟེར་ཏེ་དཔེར་ན་ཚེ་རིང་ཟེར་ཁན་ནི་མིང་ཅིག་བཏགས་སེ་དེ་ནས་ཚེ་རིང་གི་གཟུགས་པོ་ཚེ་རིང་ཁོ་རའི་བསམ་པའི་ནང་ཁྱེར་ཏེ་ན་ང་ཚེ་རིང་ཡིན། ངའི་གཟུགས་པོ་མ་ང་རང་རང་ཚེ་རིང་གི་གཟུགས་པོ་ཨི་གཟུགས་པོ་ཚེ་རིང་ངའི་གཟུགས་པོ་ཡིན་བསམ་ཁན་ནི་བསམ་པ་ཤུགས་ཆེན་མོ་ཡོད་ཀྱག་པ། ཡིན་ནའང་ནམ་ཞིག་ང་ཏང་མི་ཚེ་འདི་ནས་ཁ་མ་ནས་དུས་ཐུང་ཅིག་མ་ནས་མེད་པ་ནོག་པ། ལོ་དེ་ནས་ཁ་ཞག་ཞིག་ན་ཞག་ཞིག་ཚེ་རིང་ཁོ་རང་ལོ་རིང་མོ་ཞིག་འཚོ་ཆེ་ཆ་འགྲོ། ལོ་འགྲིག་ཙམ་ཞིག་མ་ནས་འཚོ་ཆེ་ཆ་མེད་འགྲོ། ཡ་ལོ་ཐུང་ཅིག་མ་ནས་འཚོ་ཆེ་ཆ་མེད་ནའང་ཞག་ཞིག་ཚེ་རིང་ཤི་སྟེ་ཞག་ག་དེ་ན་ཚེ་རིང་གྲོངས་སོང་ཟེར་ཏེ་མིང་བཏགས་ཆེ་ཙམ་ཞིག་མེད་ནས་ད་དེ་ཞག་པོ་ཚེ་རིང་ཡིན་དེ་ནས་ང་ཏང་ཨི་བོ་ཡིན་ནོག་ཟེར་ཏེ་རང་བཞིན་ནི་ཁོ་རང་བསྟན་རྒྱུ་མེད་པ་ཡིན་ནོག་པ། གཟུགས་པོ་ཚེ་རིང་ཡིན་ནོག་ཟེར་ཏེ་བསྟན་ཉན་ཅེས་མེད་ཀྱག། རྐང་ལག་ཚང་མ་ཚེ་རིང་ཡིན་ནོག་ཟེར་ཏེ་བསྟན་ཉན་ཅེས་མེད་ཀྱག། ཁོའི་རོ་ཧྲག་སེ་ཡོད་ཁན་ནི་ང་ཏང་ཕུང་པོ་ཁོའི་རོ་ཁོ་རང་ཧྲག་ཚར་ཡོད་ཁན་ནི་ཐལ་བ་གོག་ཐལ་ཚང་མ་ཚེ་རིང་ཡིན་ནོག་ཟེར་ཏེ་ཟེར་ཉན་ཅེས་མེད་ཀྱག། སོང་པ་སང་ནི་ཁོ་ཚེ་རིང་ཟེར་ཁན་པོ་ཁོ་རང་ང་ཏང་བསམ།